ໄປທາງໃດກໍມີແຕ່ຂ່າວຂອງພະຍາບານຟິນແລນ ເປີດຂຶ້ນໝ່ອງໃດກໍມີແຕ່ຂ່າວພະຍາບານຟິນແລນ ຄົນດີ ຍັງວ່າ ໄປທາງໃດກໍຊື່ສຽງກ້ອງຟ້າເນາະພີ່ນ້ອງ ບໍ່ວ່າຊິຈັບບາຍອີ່ຫຍັງ ຫຼືວ່າກ້າວຂາຍ່າງທຸກກ້າວຂອງລາວນີ້ ເປັນເງິນເປັນທອງໄປເບິດ ເວົ້າຊື່ໆເຖາະ. ບໍ່ວ່າຊິເປັນຂ່າວຊ່ອງນ້ອຍຊ່ອງໃຫຍ່ ແມ້ກະທັ່ງບຸກຄົນທຳມະດາ ເດັກນ້ອຍເດັກເລັກກໍຮູ້ຈັກພະຍາບານຟິນແລນ ລາວຊື່ສຽງກ້ອງຟ້າເມືອງໄທອີ່ຫຼີ ນະ ຊ່ວງຂະນະນີ້ເນາະພີ່ນ້ອງເນາະ. ຄົນບຸນບໍ່? ແຕ່ຊາດທີ່ແລ້ວລາວຄືຊິສ້າງນ້ຳທຳບຸນມາຫຼາຍ ແຕ່ວ່າລາວກໍອາດຊິມີກຳບາງຢ່າງເນາະ ມັນຊິກຳຫຍັງເຮົາບໍ່ຮູ້ ລາວເຖິງໄດ້ມາພົບພໍ້ຊີວິດແບບນີ້. ແຕ່ວ່າທັງນີ້ທັງນັ້ນໃດກໍຊ່າງເຖາະທຸກຄົນເນາະ ຊີວິດຂອງເຮົາທຸກຄົນນະ ມັນກໍຕ້ອງປະສົບພົບເຈີທຸກສິ່ງທຸກຢ່າງ ທີ່ຊິໃຫ້ລາບລື່ນໝົດ ມັນກໍບໍ່ມີ. ແມ້ກະທັ່ງພະພຸດທະເຈົ້າ ລາວກໍຍັງມີການ ມີຖືກແຮງກະທົບກະທັ່ງຫຼາຍໆສິ່ງຫຼາຍໆຢ່າງ ກ່ອນເພິ່ນຊິເປັນພະພຸດທະເຈົ້າເນາະ. ພູດເຖິງວ່າ ອັນນີ້ພະຍາບານຟິນແລນຄືກັນ ເພິ່ນກໍມີແຮງຫວ່ຽງ ແຮງນັ້ນແຮງນີ້ ແຮງຫວ່ຽງແຮງເທົ່າໃດ ຊີວິດເຮົາລາວກໍແຮງແຕ່ໂລດແລ່ນແຮງເທົ່ານັ້ນ. ຫວ່ຽງຄ່ອຍກະດັງຄ່ອຍ ຫວ່ຽງແຮງກະດັງແຮງ. ນີ້ຄືພະຍາບານຟິນແລນອີ່ຫຼີພີ່ນ້ອງ ບໍ່ວ່າຊິເຮັດຫຍັງລາວກະດັງ. ກໍຂໍເປັນກຳລັງໃຈໃຫ້ລາວແຫຼະເນາະ. ອຸ້ຍ ຊິທົ່ວປະເທດແລ້ວຫວາ ເບິດເມືອງໄທກໍຊິວ່າໄດ້ 80 ເປີເຊັນແລ້ວວ່າໄປ. ໃຫ້ກຳລັງໃຈພະຍາບານຟິນແລນ ເພາະວ່າຮູ້ປະຫວັດເພິ່ນຢູ່ແໝ ວ່າເພິ່ນເປັນຄົນດີ. ຄົນອີ່ຫຍັງ ທັງຫຼໍ່ທັງດີ. ເອົາ ຍອມຮັບແຫຼະ ບຸກຄະລິກຂອງລາວ ຫຼາຍຄົນກໍຊິບອກວ່າລາວກະຕຸງກະຕິ່ງຈັ່ງຊັ້ນຈັ່ງຊີ້. ທຳມະດາບຸກຄະລິກຂອງມະນຸດເນາະ ມັນຊິໄປດີໄຊບໍ່ໄດ້ ແຕ່ວ່າລາວກໍເປັນບຸກຄະລິກຂອງລາວ ມັນບໍ່ໄດ້ເສຍຫາຍອີ່ຫຍັງນະເນາະ. ລາວຊິເປັນໂຕຂອງລາວນະ ມັນດີທີ່ສຸດແລ້ວ ບໍ່ຕ້ອງເຟກ ຊີວິດລາວບໍ່ມີເຟກຈັກເທື່ອ. ລາວເວົ້າຫຍັງ ລາວຄິດຫຍັງ ມັນເປັນຄວາມຈິງໝົດ. ລາວຢູ່ກັບໂລກຂອງຄວາມຈິງພີ່ນ້ອງ. ຊີວິດລາວເລີຍ ຖ້າເກີດວ່າຜູ້ໃດຍອມຮັບຄວາມຈິງບໍ່ໄດ້ ກໍເລີຍຮັບລາວບໍ່ໄດ້ຊື່ໆນີ້ລະ. ຈິງໆແລ້ວໄລ່ມາໂລດວ່າຊີວິດລາວແຕ່ນ້ອຍເທົ່າໃຫຍ່ ລາວເວົ້າຫຍັງເທັດບໍ່? ມັນກໍອາດຊິມີຢູ່ ແຕ່ວ່າມັນກໍຊິສ່ວນໜ້ອຍອີ່ຫຼີ. ແຕ່ສ່ວນຫຼາຍຊີວິດ ການດຳເນີນຊີວິດຂອງລາວນີ້ ສ່ວນຫຼາຍມັນຊິເປັນຄວາມຈິງຫັ້ນນະພີ່ນ້ອງ. ຄົນເຮົາຫັ້ນເນາະ ຖ້າຊິໃຫ້ຈິງ 100 ເປີເຊັນ ມັນກໍເປັນໄປບໍ່ໄດ້ດອກ. ຄຳວ່າມະນຸດເນາະພີ່ນ້ອງ ມັນກໍມີບ້າງ ມັນກໍມີບ້າງຫັ້ນລະ ມັນກໍຊິ 80 ເປີເຊັນດີກວ່າຄົນບໍ່ມີຄວາມຈິງເລີຍ ມີແຕ່ຕະຫຼົບຕໍແຫຼໄປມື້ໆ ມື້ໜຶ່ງເວົ້າຈັ່ງໜຶ່ງ ມື້ໜຶ່ງເວົ້າຈັ່ງໜຶ່ງ ບໍ່ເປັນຄວາມຈິງ. ທັງໆທີ່ເຮົາກໍເປັນເໝືອນກັບຕົວຢ່າງໃນສັງຄົມເນາະ ໂລດແລ່ນ ມີຊື່ມີສຽງນີ້ກໍຖືວ່າເປັນຕົວຢ່າງຂອງສັງຄົມເດ້ພີ່ນ້ອງ. ຄຸນນີ້ຊິສະແດງອີ່ຫຍັງອອກມາ ມັນກໍເປັນຕົວຢ່າງ ເປັນໄອດອນເບິດພີ່ນ້ອງ. ຍິ່ງຖ້າເກີດວ່າຄຸນມາໃນຖານະທີ່ເຂົາຕິດຕາມມາ ຊີວິດຂອງພວກຄຸນນະມັນສວຍຫຼູຈັ່ງຊີ້ ຄຸນຍິ່ງມາເຮັດໂຕແບບເຂົາຢຽບພີ່ນ້ອງ ອີ່ຫຼີ. ເພາະວ່າເຂົາໄດ້ຕິດຕາມມາ ມັນເຈີພາບສວຍງາມມາຕະຫຼອດຫັ້ນນະ ແລ້ວຢູ່ໆມື້ໜຶ່ງຄຸນມາເຮັດເສຍນະ ບໍ່ວ່າໃຜກໍຊ່າງ ກໍຕ້ອງຖືກສັງຄົມຕາໜ້າ ພີ່ນ້ອງ. ຖ້າຮູ້ວ່າເຮັດຜິດເຮັດຫຍັງ ເຮັດພາດເຮັດຫຍັງ ເຮົາກໍກັບລຳໃໝ່ໄດ້ ຖ້າຊິເຮັດ ນອກເສຍຈາກວ່າຄົນເຮົານີ້ຊິຢາກເຮັດໃສ່ກັນຊື່ໆນີ້ລະ. ແຕ່ກໍຍອມຮັບພະຍາບານຟິນແລນ ລາວເຂັ້ມແຂງ ລາວແຂງແກ່ງ ລາວເປັນເດັກນ້ອຍທີ່ວ່າແບບ ໂອ້ຍ ສຸດຍອດ ສຸດຍອດຂອງເດັກນ້ອຍ ຕ້ອງຍົກມືໃຫ້ລາວ ໃຫ້ດາວ ຖ້າວ່າໃຫ້ ຖ້າມີດາວຈັກໝື່ນລ້ານດວງ ກໍໃຫ້ລາວຜູ້ດຽວນີ້ລະ ໃນຊ່ວງຂະນະນີ້ເນາະ ພີ່ນ້ອງເນາະ. ພູດເຖິງນະ ຊັ້ນລະ ຄົນສ້າງນ້ຳທຳຄວາມດີ ຄົນຮູ້ຈັກເຜື່ອແຜ່ ຄົນບໍ່ຮູ້ຈັກເອົາປຽບເອົາລັດຄົນ ມັນກໍຈະຕ້ອງໄດ້ຮັບແຕ່ສິ່ງດີໆກັບເຂົ້າມາ. ນະ ຊ່ວງນີ້ເພິ່ນກໍປະກາດຂາຍທີ່ຂາຍທາງເພິ່ນເນາະ. ໄອ້ທີ່ເພິ່ນຂາຍນີ້ເພິ່ນກໍບໍ່ໄດ້ຢາກຂາຍດອກ ຈິງໆແລ້ວເພິ່ນກໍຊິຢາກເອົາໄວ້ໃຫ້ລູກ ແຕ່ວ່າມັນເປັນແຮງກະທົບກະທັ່ງຫັ້ນນະ ເລື່ອງສ່ວນໂຕຂອງເພິ່ນ. ລິນກໍບໍ່ຂໍຈະລະບຸອີ່ຫຍັງມາກມາຍດອກ ພູດເຖິງວ່າທຸກຄົນແຫຼະ ມັນກໍ ຄວາມອົດທົນຂອງຄົນເຮົາມັນມີຂີດຈຳກັດເນາະ ພີ່ນ້ອງເນາະ. ຖ້າເກີດວ່າຄົນເຮົານະເຮັດດີນຳກັນເປັນຫຍັງ ມັນຊິບໍ່ດີ ມັນກໍດີຢູ່ແລ້ວ. ພູດເຖິງວ່າລາວນະບໍ່ໄດ້ແຄຫຍັງດອກໃນຊີວິດລາວນະ ລາວແຄແຕ່ລູກລາວ. ຖ້າຜູ້ໃດໄປຊວນລູກລາວປຶບນະ ລາວຊິເປັນຂຶ້ນໂລດ. ມັນ ອາລົມມັນຊິວືດຂຶ້ນໂລດ. ເຮັດໂຕລາວນີ້ ຫຼືວ່າເຮັດກະແທກກະທັງອີ່ຫຍັງ ລາວທົນໄດ້ເດ້. ລາວເປັນເດັກນ້ອຍທີ່ມີຄວາມອົດທົນສູງ ສູງມາກໆເລີຍ ຍອມຮັບໃນຄວາມອົດທົນຂອງລາວ. ແຕ່ວ່າຈິດໃຈລາວຊິອ່ອນໄຫວທີ່ສຸດ ຄືໄປແຕະຕ້ອງລູກລາວ ໄປເຮັດລູກລາວ. ລາວບໍ່ຢາກ ລາວຄິດວ່າລາວສາມາດລ້ຽງລູກລາວໄດ້ ຫຼືວ່າໃຜບໍ່ລ້ຽງກະຊ່າງ ເອົາມາໃຫ້ລາວ ລາວຈະລ້ຽງ ລາວຈະລ້ຽງເອງ ລາວສາມາດລ້ຽງລູກຂອງລາວໄດ້ດີພ້ອມ. ລາວເຖິງບໍ່ຢາກໃຫ້ໃຜກີດກັນລູກລາວໄງ ລູກລາວ ຄຳວ່າສາຍເລືອດ ມັນຕັດກັນບໍ່ຂາດດອກ. ແມ່ນເຈົ້າຊິໄປກີດກັນ ຫຼືວ່າເຮັດອີ່ຫຍັງ ຫຼືວ່າໄປປ່ຽນນາມສະກອກນາມສະກຸນ ຫຼືວ່າອີ່ຫຍັງກະຊ່າງ ສະເປີມຂອງເຂົາກໍຄືສະເປີມຂອງເຂົາເດ້. ມັນສາຍເລືອດຂອງເຂົານະ ແມ່ນໄປມຸດຢູ່ໃສ ມັນກໍເປັນສາຍເລືອດຂອງເຂົາ. ພູດເຖິງຖ້າຊິໃຫ້ເຂົາໄປເອີ້ນຄົນໃໝ່ ຫຼືວ່າໄປມີພໍ່ໃໝ່ ໂອ້ຍ ຄວາມຮັກນັ້ນມັນກໍບໍ່ແມ່ນຄວາມຮັກທີ່ແທ້ຈິງດອກ ສຳລັບຂອງຜູ້ໃຫຍ່ບ້ານຟິນແລນເດ້. ເຊື່ອແນ່ວ່າບໍ່ມີໃຜມາແທນທີ່ພໍ່ເຂົາໄດ້ 100% 1000% ບໍ່ມີໃຜເຮັດໃຫ້ເຂົາໄດ້. ສຳລັບລູກເຂົານະ ຮັບປະກັນ 100% ເລີຍ. ຜູ້ໃຫຍ່ບ້ານຟິນແລນນີ້ເຕັມຮ້ອຍກັບລູກ ເຊື່ອໄດ້ເລີຍ ບໍ່ມີໃຜມາແທນທີ່ຕົງນັ້ນໄດ້. ແລ້ວຖາມວ່າລູກເຂົາຊິພູມໃຈບໍ່? ຖ້າໄປເອີ້ນຄົນໃໝ່ຂອງແມ່ວ່າພໍ່ ເຂົາບໍ່ມີຄວາມພູມໃຈດອກ. ຖ້າເຂົາໃຫຍ່ຂຶ້ນມາ ເຂົາແຮ່ງຊິທຸເລດ ເຂົາແຮ່ງແຕ່ຊິແບບ ໂອ້ຍ ແລ້ວຖາມວ່າຜົວໃໝ່ຂອງແມ່ນັ້ນ ຊິຮັກລູກແທ້ບໍ່? ບໍ່ມີໃຜຮັກລູກເຂົາແທ້ດອກ. ຍິ່ງຖ້າເກີດວ່າແມ່ກັບພໍ່ມີບັນຫາ ຈ້າງ ຖ້າພໍ່ໃໝ່ຊິຮັກລູກເຂົາແທ້ ບໍ່ມີ ນອກຈາກຜົນປະໂຫຍດອີ່ຫຼີ. ຖ້າເຂົາບໍ່ໄດ້ຜົນປະໂຫຍດນີ້ ຈ້າງ ເຂົາກໍບໍ່ເຂົ້າມາໃນຊີວິດທີ່ມີບັນຫາມາກມາຍດອກ. ຄິດສ່ຳນີ້ ຄົນທັງໂລກເຂົາກໍຄິດອອກ ເປັນຫຍັງເຂົາຊິຄິດບໍ່ອອກ? ຖາມວ່າຄົນທີ່ເອົາຄົນທີສາມເຂົ້າມານີ້ ຮູ້ບໍ່? ຮູ້. ຫາກແຕ່ວ່າແກ້ງ ແກ້ງຊື່ໆນີ້ລະ ຢາກເຮັດໃສ່ຊື່ໆລະ ປະຊົດຊີວິດຊື່ໆນີ້ລະ ບໍ່ມີຫຍັງ ບໍ່ມີຫຍັງເລີຍ. ການປະຊົດຊີວິດມັນບໍ່ແມ່ນເລື່ອງດີເດ້ພີ່ນ້ອງ ມັນແບບເຮັດໃຫ້ມີແຕ່ຊີວິດພັງກັບພັງເທົ່ານັ້ນ. ພັງແຕ່ເຈົ້າຂອງລະບໍ່ພໍ ມັນເຮັດໃຫ້ລູກພັງນຳ. ເປັນຫຍັງຄືຈັ່ງບໍ່ຄິດໃໝ່ທຳໃໝ່ເນາະ? ພູດເຖິງວ່າກະ ໂອ້ ຖືວ່າຜູ້ໃຫຍ່ບ້ານຟິນແລນນີ້ ຖ້າແມ່ນລາວເດັດຂາດເນາະ ລາວກໍເດັດຂາດບໍ່ໄດ້ດອກລູກລາວ. ຖ້າເປັນບາງຄົນນີ້ເຂົາຕັດຖິ້ມໄປເລີຍ ເພາະວ່າລູກຈັ່ງໃດໃຫຍ່ຂຶ້ນເຂົາກໍມາຫາພໍ່ເຂົາ ພໍ່ເຂົາເປັນມະຫາເສດຖີຂະໜາດນີ້ ມີເຫຼືອເຂົາຈະບໍ່ມາ ແມ່ນບໍ່ພີ່ນ້ອງ? ໂອ້ຍ ເປັນລິນ ລິນກໍບໍ່ໄດ້ວ່າຊິຢູ່ເດີ. ລະເບິ່ງພໍ່ລ້ຽງກັບພໍ່ເຈົ້າຂອງ ມັນຄົນລະດ້ານ ມັນຄົນລະຊັ້ນເລີຍອະ ມັນບໍ່ມີອີ່ຫຍັງທີ່ປຽບທຽບກັນໄດ້ເລີຍ ຄັນຊິເວົ້າໄປນະເນາະ. ເຮົາບໍ່ຮູ້ເລີຍວ່າບຸກຄົນທີສາມທີ່ເຂົ້າມາໃນຊີວິດແມ່ນີ້ ຊິຢູ່ກັບແມ່ໄດ້ດົນປານໃດ ເຮົາກໍຍັງທັນຮູ້ຢູ່. ພູດເຖິງວ່ານະ ໂອ້ຍ ຈັ່ງໃດກໍເອົາພໍ່ເຈົ້າຂອງໄວ້ກ່ອນລະເນາະ ດຽວອີກຈັກໜ່ອຍ ເດັກນ້ອຍເຂົາໃຫຍ່ຂຶ້ນ 9 ຂວບ 10 ຂວບນີ້ກໍຮູ້ແລ້ວ. ພູດເຖິງວ່າເຂົາກໍມີຄວາມຄິດເປັນຂອງຕົວເອງແລ້ວ ເຂົາກໍຮູ້ຈັກໂລກໂຊຊຽວອີ່ຫຍັງແລ້ວ. ທົນເອົາ ຜູ້ໃຫຍ່ບ້ານຟິນແລນ ເຈົ້າທົນເອົາຈັກໜ່ອຍໜຶ່ງ ດຽວເຈົ້າກໍເຂັ້ມແຂງ ດຽວເຈົ້າກໍຢືນໄດ້ດ້ວຍ ດຽວທຸກຢ່າງມັນກໍ ເຈົ້າເຮັດດີໄວ້ໂລດ. ພູດເຖິງວ່າເຈົ້າເຮັດໃນສ່ວນທີ່ເຈົ້າເຮັດໄດ້ ສັງຄົມເຂົາແນມເຫັນຢູ່ ສັງຄົມເຂົາເບິ່ງຢູ່ ເຈົ້າບໍ່ຕ້ອງສົນໃຈດອກ. ເຈົ້າແຮ່ງໃຫຍ່ ເຈົ້າແຮ່ງຊິມີສີສັນ ເຈົ້າແຮ່ງແຕ່ຊິມີແບບພະລັງແຮງກວ່ານີ້ ເຈົ້າແຮ່ງຊິລ່ຳຊິລວຍ ເພາະວ່າເຈົ້າມີປະສົບການຊີວິດແລ້ວ ເຈົ້າມີແບບພູມຕ້ານທານທີ່ແຂງແກ່ງ. ເຊື່ອບໍ່ ເດັກນ້ອຍໄວນີ້ນະ ມັນເປັນໄວທີ່ຮຸນແຮງມາກເລີຍເດ້. ຖ້າເກີດວ່າຜູ້ໃຫຍ່ບ້ານຟິນແລນລາວບໍ່ມີສະຕິສະຕັງອີ່ຫຍັງ ລາວສາມາດພັງຊີວິດໄດ້ເບິດ. ບໍ່ເຫັນບໍ່ໃນຂ່າວເຍອະແຍະ ແມ້ກະທັ່ງຜູ້ໃຫຍ່ເຂົາກໍຍັງບໍ່ລະງັບສະຕິອາລົມບໍ່ໄດ້. ເປັນຜູ້ໃຫຍ່ບ້ານຟິນແລນນີ້ຖືວ່າໂຊກດີ ໂຊກດີນະ ທີ່ມີຊີວິດໄດ້ຮ່ວມກັບຜູ້ໃຫຍ່ບ້ານຟິນແລນ ໂຊກດີນະທີ່ມີລູກກັບຜູ້ໃຫຍ່ບ້ານຟິນແລນ. ຢ່າງໜ້ອຍໆ ສະເປີມຂອງລາວກໍໄປຕົກສູ່ລູກ ລາວຄິດວ່າລູກລາວຈະຕ້ອງເປັນຄົນດີແນ່ນອນ. ພູດເຖິງວ່ານະ ຖ້າເກີດວ່າຢູ່ໃນສັງຄົມທີ່ດີ ມັນຈະຕ້ອງດີພີ່ນ້ອງ ມັນບໍ່ໄດ້ເລວຮ້າຍດອກ ເພາະວ່າລາວກະເຮັດບຸນມາບໍ່ແມ່ນໜ້ອຍໆ ບໍ່ວ່າຊິ ເປັນດ້ານໃດດ້ານໃດ ດ້ານໃຫ້ເຮັດບຸນເຮັດທານລາວກໍຫຼາຍ ເຮັດກັບຄູ່ກັບຄົນລາວກໍເຮັດຫຼາຍ ບໍ່ແມ່ນເຮັດໜ້ອຍໆເນາະ. ອັນນີ້ລິນບໍ່ໄດ້ເວົ້າເອງເດ້ ລິນເຫັນທີ່ລາວຖ່າຍທອດອອກມາ ແຕ່ວ່າຊິຄວາມເທັດຈິງມັນເປັນຈັ່ງໃດ ລິນບໍ່ຮູ້ ລິນຮູ້ແຕ່ວ່າລິນໄດ້ເບິ່ງທີ່ເພິ່ນໂຊອອກມາໃນໂຊຊຽວຕ່າງໆຫັ້ນເນາະ. ຈັ່ງໃດກໍຂໍເປັນກຳລັງໃຈໃຫ້ຜູ້ໃຫຍ່ບ້ານຟິນແລນເດີ ໃຫ້ສູ້ໆ ໃຫ້ເຂັ້ມແຂງ. ເຈົ້າເຮັດອີ່ຫຍັງຂຶ້ນກໍຂໍໃຫ້ເຈົ້າລ່ຳເຈົ້າລວຍ ເຈົ້າລວຍ ລວຍ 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 ລວຍເປັນໝື່ນໆລ້ານເດີ ໃຫ້ເລັວໆເດີ. ສັງຄົມທຸກຄົນຖ້າເບິ່ງເຈົ້າລວຍເປັນໝື່ນລ້ານ ເປັນເສດຖີໝື່ນລ້ານ. ຖ້າເຈົ້າເຮັດດີທຳດີຢູ່ຈັ່ງຊີ້ ເຊື່ອແນ່ວ່າສັກມື້ໜຶ່ງ ເຈົ້າອາດຊິໄດ້ເປັນໃຫຍ່ເປັນໂຕໃນພາຍພາກໜ້າ ກໍເປັນໄປໄດ້. ຊີວິດຂອງເຈົ້ານີ້ມັນຈະຕ້ອງສູງຂຶ້ນແຮງກວ່ານີ້. ທຸກຄົນເຂົາກໍຈ້ອງຈັບຕາມອງເຈົ້າຢູ່ ຜູ້ຫຼັກຜູ້ໃຫຍ່ ເຊື່ອແນ່ວ່າເພິ່ນບໍ່ປ່ອຍຜ່ານ ແຕ່ວ່າເພິ່ນບໍ່ຂໍອອກຄວາມຄິດເຫັນແຄ່ນັ້ນ. ນະ ຊ່ວງນີ້ເພິ່ນບໍ່ເບິ່ງ ແຕ່ວ່າເພິ່ນອາດຊິເບິ່ງຢູ່ເບື້ອງຫຼັງຂອງເຈົ້າ ກໍເປັນໄດ້. ທ້າຍນີ້ກໍບໍ່ມີຫຍັງຫຼາຍເນາະ ກໍຂໍເປັນກຳລັງໃຈໃຫ້ FC ຜູ້ໃຫຍ່ບ້ານຟິນແລນ FC ໂຕກຽວມິວສິກ ແລະ ທຸກໆຄົນທີ່ມາຊື່ນຊົມຜູ້ໃຫຍ່ບ້ານຟິນແລນ ທີ່ເຫັນດີເຫັນງາມກັບຜູ້ໃຫຍ່ບ້ານຟິນແລນ ກໍຂໍເປັນກຳລັງໃຈໃຫ້ສູ່ຄົນ ກໍຂໍອວຍພອນໃຫ້ສຸຂະພາບແຂງແຮງໝົດສູ່ຜູ້ສູ່ຄົນເດີຈ້າ. ຫາສູ້ໆກັນໄປ ແຕ່ລະຊີວິດເກີດມາມັນຕ້ອງສູ້ລະພີ່ນ້ອງ ບໍ່ວ່າຊິໃຜກໍຊ່າງ ບໍ່ວ່າຊິເປັນຜູ້ໃຫຍ່ບ້ານຟິນແລນ ຫຼືວ່າໝົດສູ່ຜູ້ສູ່ຄົນເນາະ ກໍຂໍໃຫ້ສຸຂະພາບແຂງແຮງ. ສຳລັບຄລິບນີ້ກໍພໍແຄ່ນີ້ລະເນາະ ດຽວຄ່ອຍພົບພໍ້ກັນຄລິບຕໍ່ໄປຈ້າ. ດຽວກໍຊິມາເວົ້າຫຍັງສູ່ຟັງກັນເລື້ອຍໆຈ້າ. ເຮົາກໍຄອຍຕິດຕາມຜູ້ໃຫຍ່ບ້ານຟິນແລນກັນຕໍ່ໄປເນາະຈ້າເນາະ. ສະຫວັດດີຈ້າ.